ໂອເຄ ທຸກຄົນ ເຮົາຈະມາອ່ານໜັງສືເຫຼັ້ມນີ້ໄປພ້ອມໆກັນ. ຂ້ອຍຈະອ່ານຕັ້ງແຕ່ຕົ້ນຈົນຈົບ ເປັນຕອນເປັນຕອນໄວ້ ແລ້ວໃຫ້ທຸກຄົນກົດບັນທຶກ ກົດແຊໄວ້ ເອົາໄວ້ອ່ານ ເອົາໄວ້ຟັງເວລາທີ່ເຮົາວ່າງ ແລ້ວເຮົາມາພັດທະນາໄປພ້ອມໆກັນ. ເພາະໜັງສືເຫຼັ້ມນີ້ ຖ້າຜູ້ໃດໄດ້ອ່ານຕັ້ງແຕ່ຕົ້ນຈົນຈົບ ແລະ ເຂົ້າໃຈມັນ, ການຫາເງິນຈະເປັນສິ່ງທີ່ງ່າຍທີ່ສຸດເນາະ. ແລ້ວຂ້ອຍຂໍອະນຸຍາດອ່ານໃນຮູບແບບພາສາໄທ ໄທປົນລາວໄປ ເພາະວ່າໜັງສືເຫຼັ້ມນີ້ພິມອອກມາເປັນຮູບແບບພາສາໄທ, ຂ້ອຍກໍເລີຍຈະອ່ານເປັນແບບພາສາໄທເນາະ. ມາເລີ່ມຕົ້ນຈາກບົດທີ 1 ເລີຍ. ບົດທີ 1 ແຜນການສ້າງຄວາມມັ່ງຄັ່ງຈາກການໃຊ້ເງິນຫາເງິນ. ໃນໜັງສືບອກວ່າ ການບໍລິຫານການເງິນຄືວິຊາທີ່ຄົນຍຸກໃໝ່ຕ້ອງຮຽນຮູ້. ການບໍລິຫານການເງິນສຳຄັນຫຼືໄມ່? ຫາກຄຸນຕ້ອງການພັດທະນາ ແລະ ກ້າວໄປສູ່ຄວາມມັ່ງຄັ່ງ, ຄຸນຈຳເປັນຕ້ອງຕອບຄຳຖາມເຫຼົ່ານີ້ໃຫ້ຖືກຕ້ອງ. ຜູ້ຊ່ຽວຊານທາງດ້ານການເງິນໃຫ້ຄວາມເຫັນວ່າ ຈຳນວນຄົນທີ່ເກີດມາໃນຄອບຄົວຮ່ຳລວຍມີພຽງສ່ວນນ້ອຍເທົ່ານັ້ນ, ຂະນະທີ່ອັດຕາຄວາມສຳເລັດໃນການເລີ່ມຕົ້ນທຸລະກິດຢູ່ທີ່ປະມານ 7%. ດັ່ງນັ້ນ, ຄົນສ່ວນໃຫຍ່ທີ່ສາມາດສ້າງຄວາມຮ່ຳລວຍໄດ້ ມັກເກີດຈາກການຮູ້ຈັກບໍລິຫານຈັດການດ້ານການເງິນຢ່າງມີປະສິດທິພາບ. ມີຄຳກ່າວວ່າ ກິນໄມ່ຂາດ ໃຊ້ໄມ່ຂາດ ແຕ່ຫາກໄມ່ຮູ້ຈັກບໍລິຫານການເງິນ ຊີວິດກໍຍັງຄົງຈົນຢູ່ດີ. ສ່ວນຄົນລຸ້ນກ່ອນກໍມີຄຳເຕືອນວ່າ ຫາກຄຸນໄມ່ຈັດການເງິນ ເງິນກໍຈະໄມ່ໃສ່ໃຈຄຸນເຊັ່ນກັນ. ໄມ່ວ່າຈະເປັນຄຳແນະນຳຈາກຜູ້ຊ່ຽວຊານ ຫຼື ປະສົບການຈາກຄົນລຸ້ນກ່ອນ, ຕ່າງກໍສະທ້ອນໃຫ້ເຫັນຈາກຫຼາກຫຼາຍມຸມມອງເຖິງຄວາມສຳຄັນ ແລະ ຄວາມຈຳເປັນຂອງການບໍລິຫານການເງິນໃນຊີວິດ. ທຳໄມບາງຄົນປະຢັດອົດອອມທັງຊີວິດ ແຕ່ກໍຍັງໄມ່ພົ້ນຈາກຄວາມຈົນ, ໃນຂະນະທີ່ບາງຄົນໃຊ້ຈ່າຍຢ່າງເຕັມທີ່, ກິນດີຢູ່ດີ ແຕ່ກັບຮ່ຳລວຍຂຶ້ນໄປເລື້ອຍໆ? ທຳໄມຄົນທີ່ຢູ່ໃນຍຸກດຽວກັນ, ມີສະພາບເສດຖະກິດ ແລະ ອາຍຸໃກ້ຄຽງກັນ, ບາງຄົນກັບຖິ້ມມໍລະດົກມະຫາສານໄວ້ໃຫ້ກັບລູກຫຼານ, ແຕ່ຂະນະທີ່ບາງຄົນກັບເຫຼືອໄວ້ແຄ່ໜີ້ສິນ? ທຳໄມບາງຄົນໄດ້ຮັບມໍລະດົກມາກມາຍ ແຕ່ສຸດທ້າຍກັບລົ້ມເຫຼວລົ້ມລະລາຍ, ໃນຂະນະທີ່ບາງຄົນກັບສາມາດທຳໃຫ້ຊັບສິນຂອງຕົວເອງເຕີບໂຕຢ່າງຕໍ່ເນື່ອງ? ເຫດຜົນສຳຄັນທີ່ສຸດທີ່ທຳໃຫ້ເກີດຄວາມແຕກຕ່າງເຫຼົ່ານີ້ ຄື ບາງຄົນໃຫ້ຄວາມສຳຄັນ ແລະ ຊ່ຽວຊານໃນດ້ານບໍລິຫານການເງິນ, ຂະນະທີ່ອີກກຸ່ມໜຶ່ງກັບລະເລີຍ ແລະ ມອງຂ້າມມັນໄປ. ການບໍລິຫານການເງິນໄມ່ໃຊ່ແຄ່ວິຊາບັງຄັບ, ແຕ່ຄືການຮຽນຮູ້ຕະຫຼອດຊີວິດ. ການບໍລິຫານການເງິນໄມ່ໃຊ່ພຽງແຄ່ວິຊາບັງຄັບເທົ່ານັ້ນ, ແຕ່ຍັງເປັນສິ່ງທີ່ເຮົາຕ້ອງຮຽນຮູ້ ແລະ ຝຶກຝົນຕະຫຼອດຊີວິດ. ຊາວອາເມລິກັນຕຳແໜ່ງຜູ້ນຳໃນລາຍຊື່ມະຫາເສດຖີຂອງໂລກ ແລະ ມີຜູ້ປະກອບການຊື່ດັງຈາກສະຫະລັດຈຳນວນມາກມາຍທີ່ມີອິດທິພົນຕໍ່ເສດຖະກິດໂລກ. ສາເຫດໜຶ່ງທີ່ທຳໃຫ້ເກີດສິ່ງນີ້ໄດ້ຄື ລະບົບການສຶກສາດ້ານການເງິນໃນສະຫະລັດອາເມລິກາເລີ່ມຕົ້ນຕັ້ງແຕ່ໄວເດັກ. ລະບົບ ແລະ ຈິດສຳນຶກເລື່ອງການຈັດການການເງິນ. ລະບົບ ແລະ ຈິດສຳນຶກເລື່ອງການຈັດການການເງິນຖືກປູກຝັງຕັ້ງແຕ່ຍັງເດັກ. ພໍ່ແມ່ຊາວອາເມລິກັນຈຳນວນມາກເລີ່ມສອນເລື່ອງການເງິນໃຫ້ກັບລູກໆຕັ້ງແຕ່ຍັງເດັກ, ໂດຍຖືເປັນສ່ວນສຳຄັນຂອງການສຶກສາທາງດ້ານສະຕິປັນຍາ ແລະ ພຶດຕິກຳ. ງານວິໄຈບອກວ່າ ມະນຸດເລີ່ມມີແນວຄິດພື້ນຖານກ່ຽວກັບເງິນຕັ້ງແຕ່ອາຍຸປະມານ 3 ຂວບ. ປະເທດເກົາຫຼີໃຕ້ມີຄຳພູດທີ່ນິຍົມວ່າ ເງິນກໍເໝືອນລົມຫາຍໃຈ. ພໍ່ແມ່ຊາວເກົາຫຼີໃຕ້ຈະໃຊ້ຄຳນີ້ສອນລູກຕັ້ງແຕ່ຍັງເດັກ. ດັ່ງນັ້ນ, ເດັກໃນເກົາຫຼີໃຕ້ສ່ວນໃຫຍ່ຈຶ່ງເລີ່ມ ຮຽນຮູ້ການບໍລິຫານການເງິນຕັ້ງແຕ່ອາຍຸ 3 ຂວບ. ຜູ້ຊ່ຽວຊານດ້ານການບໍລິຫານການເງິນໃນສະຫະລັດເຖິງກັບຮຽກແນວທາງນີ້ວ່າ ຊີວິດມີຄວາມສຸກເລີ່ມຕັ້ງແຕ່ອາຍຸ 3 ຂວບ. ໃນປະເທດອັງກິດ, ຫຼັກສູດຢ່າງເປັນທາງການໃນລະດັບມັດທະຍົມສຶກສາ ມີການສອນເນື້ອຫາກ່ຽວກັບວິທີຈັດການກັບໜີ້ສິນສຳລັບໄວລຸ້ນ ໂດຍນັກຮຽນອາຍຸລະຫວ່າງ 11 ເຖິງ 16 ປີ ຕ້ອງຮຽນວິຊາບັງຄັບໃໝ່ ຊື່ວ່າ ການປັບປຸງສະຖານະທາງເສດຖະກິດ ແລະ ທັກສະການບໍລິຫານການເງິນ ຊຶ່ງເປັນເປົ້າໝາຍເພື່ອຕຽມຄວາມພ້ອມໃຫ້ເຍົາວະຊົນສາມາດຮັບມືກັບແຮງກົດດັນທາງການເງິນໄດ້ເມື່ອຕ້ອງອອກໄປໃຊ້ຊີວິດຫຼັງຈາກຈົບການສຶກສາ. ປະເທດທີ່ພັດທະນາແລ້ວ, ພໍ່ແມ່ບາງຄົນຈະໃຫ້ເດັກໄດ້ຮູ້ຈັກມູນລະຄ່າຂອງພັນທະບັດກ່ອນ. ຈາກນັ້ນຈຶ່ງໃຫ້ຮຽນຮູ້ໜ້າທີ່ຂອງເງິນໃນການແລກປ່ຽນ ແລະ ການບໍລິໂພກ ເພື່ອໃຫ້ເດັກຄ່ອຍໆເຂົ້າໃຈຄວາມໝາຍຂອງການຫາເງິນ, ການໃຊ້ຈ່າຍ ແລະ ການບໍລິຫານການເງິນຢ່າງເປັນລະບົບ. ພູດງ່າຍໆກໍຄື ການບໍລິຫານການເງິນເປັນທັກສະການເອົາຕົວລອດ ຊຶ່ງສະທ້ອນເຖິງຄວາມສາມາດໃນການຮັກສາຊັບສິນຂອງບຸກຄົນໜຶ່ງ. ຄົນທີ່ມີການສຶກສາສູງ, ມີຖານະດີ ຫຼື ມີຄອບຄົວທີ່ມັ່ງຄັ່ງ ຍັງໄມ່ແນ່ໃຈວ່າມີທັກສະການເອົາຕົວລອດທີ່ພຽງພໍ. ຊີວິດອາດໄມ່ສົມບູນ ແລະ ອາດໄມ່ມັ່ງຄັ່ງຢ່າງແທ້ຈິງເໝືອນທີ່ເຫັນພາຍນອກ. ຄວາມສາມາດໃນການບໍລິຫານການເງິນ ແລະ ຈິດສຳນຶກໃນການສະສົມຊັບສິນຕ່າງຫາກທີ່ເປັນຮາກຖານຂອງຄວາມມັ່ງຄັ່ງທີ່ແທ້ຈິງ. ແລະ ການປູກຝັງຈິດສຳນຶກການບໍລິຫານການເງິນຕັ້ງແຕ່ເດັກຈຶ່ງມີຄວາມສຳຄັນມາກ. ດັ່ງນັ້ນ, ການເລີ່ມຮຽນຮູ້ການບໍລິຫານການເງິນຕັ້ງແຕ່ອາຍຸ 3 ຂວບ ຈຶ່ງໄມ່ໃຊ່ເລື່ອງສາຍເກີນໄປ. ໂອເຄ, ແລ້ວເຮົາມາຕໍ່ບົດຕໍ່ໄປເນາະ. ບົດນີ້ເອົາໄວ້ສ່ຳນີ້ກ່ອນ, ຢ້ານຄລິບມັນຈະຍາວ.